ལ་དྭགས་སི་མི་མང་ཚང་མ་ཐུགས་རྒྱུས་ཨིན་ནོག། ང་ཏང་ཚང་མ་ཏེ་ནེ་ད་ལོ་ཡིད་བཞིན་ནོར་བུ་ལ་དྭགས་ལ་ཕེབས་ཅེས་སི་ཚང་མས་གསོལ་བ་སྨོན་ལམ་བཏབ་ཨིན་ནོག། ཨིན་ནའང་ཏེ་ནེ་ཚང་མ་ཐུགས་རྒྱུས་ཨིན་ནོག། ཡིད་བཞིན་ནོར་བུ་དག་ས་ཨ་མེ་རི་ཀ་བཞུགས་ཏེ་ཡོད་ཀྱག། ཏེ་ནེ་ཨ་མེ་རི་ཀ་ཁོང་ནེ་ཞ་ཕུག་གཡོས་པ་ཕྱོགས་པ་ཏེ་ནེ་ཨོ་པ་རེ་ཤན་མཛད་ཀྱག། ཨོ་པ་རེ་ཤན་མ་དྲང་པོ་ཅོས་ལུས་ཏེ་ཏེ་ང་ཏང་གནས་ཚུལ་འབྱོར་ཏེ་ཨིན་ནོག། ཨིན་ནའང་ད་ལོ་ཡིད་བཞིན་ནོར་བུ་ལ་དྭགས་ལ་ཕེབས་ཅེས་ཡ་མི་ཕེབས་ཅེས་སི་སྐོར་ལ་ང་ཏང་ཅང་གནས་ཚུལ་མ་འབྱོར་ར་ཨིན་ནོག། ཏེ་ནེ་ང་ཞ་ཚོར་ཅེས་ལ་ཏེ་ནེ་སོ་ཤལ་མི་ཌི་ཡ་ཀ་ད་དང་དེ་རིང་ཏུག་ཤིག་འགྲུལ་འདུག་ལོ། ཡིད་བཞིན་ནོར་བུ་ཨིན་ན་ལྡེ་ནང་ལ་དྭགས་ལ་སྐྱོད་དེ་ཏེ་ནེ་ཨི་ལྡེ་ཇུག་ག་ཨི་ལེ་གསུང་ཆོས་སལ་ཅེས་ཨིན་ནོག་ཟེར་ཏེ། ཏེ་སྤེ་ར་བོ་མ་ནེ་རྫུན་པ་ཨིན་ནོག། ཏེ་ཀ་སུའང་བདེན་ཅེས་མ་དགོས། ཏེ་ནེ་ནམ་ཡིད་བཞིན་ནོར་བུ་ལེ་སྐྱོད་ཅེས་ཆ་ན་ཚང་མའི་སང་སྔན་ལ་ནང་པའི་ཚོགས་འདུ་ནང་དགོན་པའི་ཚོགས་འདུ་ལ་རྒྱུས་ཆ་ནོག། ང་ཞ་ལོན་མོལ་ལ་ནོག། ང་ཞ་ཅབ་རྒྱུས་ཆ་ཅིག་ང་ཞ་ཁྱབ་བསྒྲགས་ཅོ་ཅེས་ཨིན་ནོག། ཏེ་ནེ་ནང་པའི་ཚོགས་འདུ་སི་ཁྱབ་བསྒྲགས་ཅོས་ཁན་ལ་མ་ནེ་ཡང་ཨ་ངོ་ཨི་ངོ་ནེ་ཏེ་ནེ་རྫུན་པ་སྤེ་ར་ང་ཏང་སོ་ཤལ་མི་ཌི་ཡ་ཀ་ཏང་ན་ཏེ་བོའི་ཀ་སུའང་བདེན་ཅེས་མ་དགོས། ཏེ་ན་བོ་ཚང་མ་ལ་ཞུ་ཅེས་ཨིན། ཇུ་ལེ།